າວງາມ. ກ່ອນຈະໄປຊົມຄລິບວິດີໂອ ຢ່າລືມ ສະບາຍດີຄັບ ວັນນີ້ຜົມກໍໄປຫຼິ້ນນ້ຳທີ່ແກ້ງລີ້ນນະ ນີ້ຄືປະຕູເຂົ້ານະຄັບ ເນີ້ຍ ຕອນນີ້ຕູ້ກະແທກມາກເລີຍອະ ດຽວເຮົາກໍຈະລົງທີ່ໃນນະຄັບ ວ່າມັນຈະດັງຂະໜາດໃດ ເພາະວ່າມັນເປັນຄອນເສີດນະຄັບ ວັນນີ້ເຮົາກໍພູດໄທດ້ວຍ ພູດລາວດ້ວຍນະຄັບ ວັນນີ້ເຮົາກໍເຂົ້າໃນແລ້ວຄັບ ວ່າມັນຄົນເຍີະໄໝ ນີ້ຄັບ. ໄວລຸ້ນໂຄດຫຼາຍເລີຍທຸກຄົນ ໄວລຸ້ນນະ ປາໂຕ ແຕ່ບໍ່ຮູ້ວ່າຜູ້ສາວຫຼາຍບໍ່ ມື້ນີ້ເຮົາຊິພາໄປເບິ່ງເລີຍ ຕອນນີ້ເນາະທຸກຄົນ ບາງຄົນກະເມືອ ບາງຄົນກະມາເນາະ ເພາະວ່າຕອນນີ້ບັນຍາກາດກະ 2 ໂມງປາຍເນາະ ປະມານ 3 ໂມງນີ້ແຫຼະ ໂອເຄທຸກຄົນ ປາໂຕ ສຽງດັງແຮງ ເວົ້າຈົນແບບບໍ່ໄດ້ຍິນເລີຍ ແບບສຽງຕູ້ມັນດັງແຮງນະ ໃຊ່. ໂອເຄທຸກຄົນ ມື້ນີ້ເຮົາຊິພາໄປເບິ່ງຜູ້ສອງຜູ້ສາວເນາະພີ່ນ້ອງເອີຍ ໂອ້ ຜູ້ສາວແບບໂຄດຫຼາຍເລີຍພີ່ນ້ອງເອີຍ ແລ້ວກະຜູ້ບ່າວເຂົາໄວລຸ້ນມາຫຼາຍແຮງເນາະມື້ນີ້ເນາະ ຊິພາໄປເບິ່ງລຸ້ນເລີຍ. ເຮົາບໍ່ຮູ້ວ່າຊິພາກສຽງຕູ້ທາງໃດ ແບບ ໂອ້ ແບບສຽງຕູ້ມັນຫຼາຍຫັ້ນນະ ທາງຫຼັງທາງເທິງຍັງບໍ່ຮູ້. ບໍ່ໄດ້ຫຼາຍຢູ່ລຸ່ມນີ້ເນາະ ອັນຄົນໜ້ອຍເນາະ ສ່ວນຫຼາຍແບບຄົນຢູ່ເທິງນີ້ໂຄດຫຼາຍເລີຍພີ່ນ້ອງ ແບບຄົນຢູ່ເທິງແບບໂຄດຫຼາຍເລີຍເນາະ ແຕ່ຄົນຢູ່ລຸ່ມແບບບໍ່ຄ່ອຍຫຼາຍນະ ໂອ້ ສຽງຕູ້ແບບໂຄດ ໂຄດແຈ່ມເລີຍພີ່ນ້ອງ ໂຕ ເຮົາຊິເລາະຖ່າຍຜູ້ສາວເນາະພີ່ນ້ອງ. ນີ້ເລີຍທຸກຄົນ ຄົນບາງຄົນກໍມາ ບາງຄົນກໍໄປເນາະທຸກຄົນເນາະ ໂອ້ ໂຄດຫຼາຍເລີຍທຸກຄົນ ບໍ່ແມ່ນວ່າຫຼາຍໃດ໋ ຄົນສ່ວນຫຼາຍເຂົາມາຈາກຄົນເມືອງພີນເນາະ ຄົນເມືອງພີນນະ ມາເຈີກັບເມືອງນອງນີ້ເນາະ ສ່ວນຫຼາຍເຂົາມາຫຼິ້ນຢູ່ນີ້ນະ ໄວລຸ້ນເມືອງພີນນະ ຫຼາຍເລີຍ ເຂົ້າມາຢູ່ເມືອງເຮົານີ້ນະ ປາ ມີທັງເດັກກະໂປກ ໂບໂລໂກກາກ ເອີຍ ມື້ນີ້ເຮົາຊິເລາະເບິ່ງບັນຍາກາດແຄມໆ ຮອບໆນີ້ເນາະ ວ່າຄົນຫຼາຍສ່ຳໃດເນາະທຸກຄົນເນາະ ນີ້ ອັນນີ້ຄືຢູ່ທາງເທິງ ແລະກະນີ້ກໍຢູ່ບ່ອນແກ້ງເດີ ໂອເຄ ມື້ນີ້ເຮົາກໍຊິພາໄປເບິ່ງເຂົາເຕັ້ນເນາະພີ່ນ້ອງເນາະ. ວ່າຂ້ອຍເຫັນທ່າເຕັ້ນຜູ້ສາວນີ້ນະ ປາໂຕ ທຸກຄົນ ໂຄດຕຶງເລີຍ ເທ່. ຫຼັງຈາກທີ່ເຮົາຖ່າຍໄປຖ່າຍມາ ກໍມີຄົນຮູ້ຈັກເຮົາວ່າ FC ເດີ FC ເອົ້າ FC FC ຊະ ເຮົາບໍ່ແມ່ນຄົນດັງ. ປາໂຕ ທຸກຄົນ ຜູ້ສາວເຕັ້ນໂຄດເທ່ເລີຍ ຢາກລອງຈັກຄົນເດ້ເນາະ. ຈາກນີ້ເຮົາຊິເລາະຖ່າຍເບິ່ງຄົນມາຫຼິ້ນຢູ່ແກ້ງລີນນີ້ວ່າຄົນມາຫຼາຍບໍ່ ເຮົາຊິຖ່າຍເບິດທັງຂ້າງໆນະ. ຫຼັງຈາກນີ້ເຮົາກໍອົດບໍ່ໄຫວຄືກັນເນາະ ເຮົາກໍຊິເຕັ້ນຄືກັນບັດນີ້. ເຕັ້ນໄປ ເຕັ້ນເຂົ້າໄປ ເຕັ້ນເຂົ້າໄປ ໂຢ ໂຢ ໂຢ. ຫຼັງຈາກນີ້ເຮົາກໍເຕັ້ນ ໂອ້ ໂຄດມ່ວນເລີຍທຸກຄົນເອີຍ. ຫຼັງຈາກນີ້ເຮົາກໍຊິໄປຕໍ່ເນາະ ເພາະວ່າຫຼັງຈາກທີ່ເຕັ້ນຢູ່ນີ້ ເຮົາຊິໄປເຕັ້ນຢູ່ບ່ອນອື່ນອີກເນາະ ພີ່ນ້ອງເນາະ. ໂອເຄ. ຫຼັງຈາກນີ້ໃນໃຈຂ້ອຍນະ ຂ້ອຍຄິດວ່າຊິໄປເຕັ້ນບ່ອນອື່ນອີກ ເຕັ້ນຫຼາຍບ່ອນເລີຍມື້ນີ້ນະ. ໂອເຄ ຈັດໄປ. ຫຼັງຈາກນີ້ເຮົາກໍເຕັ້ນກັບໄວລຸ້ນອີກເນາະ. ຫຼັງຈາກນີ້ເຮົາກໍຊິໄປເຕັ້ນຢູ່ໜ້າເວທີ. ນີ້ຄັບທຸກຄົນ ເສື້ອທີ່ຂ້ອຍໃສ່ ທີມງານພີພອນ ບໍ່ແມ່ນທຳມະດາໃດ໋. ຫຼັງຈາກນີ້ເຮົາຊິໄປເຕັ້ນອີກກັບຜູ້ສາວ ເຮີ້ຍ. ເຕັ້ນໄປເຕັ້ນມາ ໂອ້ຍ ຢາກກອດຜູ້ສາວ ໂອ້ຍ ເຕັ້ນໄປເຕັ້ນມາ ໂອ້ຍ ກອດເລີຍ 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 ໂອ້ຍ ກອດຜູ້ສາວກ່ອນຈັກບາດນີ້. ສິ່ງທີ່ຂ້ອຍໂສດມັນກໍບໍ່ໄດ້ຜິດໃດ໋ ຂ້ອຍຫຍອກຜູ້ໃດກໍໄດ້. ຖ້າວ່າຖືກຜູ້ສາວຄົນໃດຄົນໜຶ່ງ ຂ້ອຍກໍຂໍໂທດຂໍອະໄພເດີ ເພາະວ່າຂ້ອຍກອດມົ້ວຊົ່ວເລີຍນະ. ອາໂກຍ ທຸກຄົນ ມື້ນີ້ນະ ເຕັ້ນທຸກວິທີທາງເລີຍ ເຕັ້ນແບບເຕັມທີ່ເລີຍນະ ເຕັ້ນຫຼາຍຈັງຫວະ ເຕັ້ນຫຼາຍຮູບແບບເລີຍມື້ນີ້ນະ. ປ້າ ຂໍຄົນຈົນຊິຫັກນະ. ເມື່ອຍເຕັ້ນແລ້ວກໍໄປຖ່າຍຮູບອີກທຸກຄົນເອີຍ ແລ້ວກໍມີໝູ່ທີ່ຮູ້ຈັກເຮົາອີກເນາະ ໄປຖ່າຍຮູບນຳເຮົາມື້ນີ້ນະ. ທຸກຄົນ ໂຄດເມື່ອຍເລີຍນະ ເຕັ້ນກໍມ່ວນ ແຕ່ກໍເມື່ອຍພ້ອມ ແລ້ວກໍຖ່າຍຮູບພ້ອມ. ຫຼັງຈາກນີ້ກໍເລີ່ມຊິກັບເຮືອນແລ້ວເຮົາເນາະ ເພາະວ່າເລາະກໍເມື່ອຍແລ້ວມື້ນີ້ນະ ໂຄດເມື່ອຍເລີຍທຸກຄົນ. ກາບສະບາຍດີທຸກຄົນ, ມື້ນີ້ພອນຊິຖ່າຍເບິ່ງຄລິບໃນຊ່ວງໄລຍະເວລາຕອນແລງ ວ່າຄົນຊິມາຫຼາຍບໍ່. ໂອເຄ ເພາະວ່າຕອນນີ້ພອນຊິກັບບ້ານແລ້ວ ແຕ່ພອນຍັງບໍ່ໄດ້ກັບເດີ ເພາະວ່າພອນກັບກ່ອນຕອນກາງຄືນນະ. ແຕ່ຕອນນີ້ນະ ບາງຄົນກໍກັບ ບາງຄົນກໍມາເນາະ, ບາງຄົນກໍຄາວຽກຕອນເຊົ້າ ເຂົາກໍມາຕອນແລງ, ບາງຄົນກໍມາຕອນແລງ ເຂົາກໍກັບກາງຄືນພຸ້ນໃດ໋. ແຕ່ມື້ນີ້ນະ ຊິຖ່າຍເບິ່ງໄວລຸ້ນນີ້ ຫຼາຍໄວລຸ້ນມາຈາກເມືອງພີນ ມາເຈີກັບຄົນເມືອງນອງເນາະ. ມັນປົນປ່ຽນກັນແບບຄົນມາຫຼາຍແຮງຕອນນີ້ນະ. ແຕ່ຕອນນີ້ເຮົາກຳລັງຍ່າງເມືອເດີທຸກຄົນ, ແຕ່ເຮົາຍັງບໍ່ໄດ້ເມືອເທື່ອ, ເຮົາຖ້າເບິ່ງຜູ້ຊອກຜູ້ສາວໜ້ອຍນະ. ແລ້ວກໍຖ້າເບິ່ງຜູ້ບ່າວເນາະ. ຜູ້ບ່າວບາງຄົນກໍຫຼໍ່ ບາງຄົນກໍຂີ້ຮ້າຍຄືເຮົານີ້ແຫຼະທຸກຄົນເອີຍ. ແຕ່ຜູ້ສາວກໍຄືກັນ ບາງຄົນງາມ ບາງຄົນກໍຂີ້ຮ້າຍ, ແຕ່ລະຄົນມັນກໍມີຫຼໍ່ມີຂີ້ຮ້າຍເນາະ. ບໍ່ມີໃຜທີ່ຫຼໍ່ເບິດເນາະ. ແຕ່ຕອນນີ້ເຮົາກໍຢອກຜູ້ສາວນ້ອຍສອງສາມຄົນ. ແຕ່ຕອນນີ້ກໍຍ່າງຂຶ້ນເທິງພຸ້ນແຫຼະ, ຍ່າງບ່ອນປະຕູເຂົ້າຢູ່ທາງເທິງນີ້. ແຕ່ຕອນນີ້ຍັງບໍ່ໄດ້ຮອດເທື່ອເນາະ, ແຕ່ເຮົາຊິຖ່າຍເບິ່ງເບິດວ່າມັນຈະມີອີ່ຫຍັງແດ່ໃນຄລິບນີ້. ກໍເຫັນເດັກນ້ອຍ ແລ້ວເຫັນຄົນໃນຄລິບພ້ອມ, ຜູ້ໃດທີ່ເຫັນຄົນໃນຄລິບນະ ຝາກກົດໄລໃຫ້ແດ່ເດີ. ແຕ່ມື້ນີ້ເຮົາຊິເລາະຖ່າຍເບິ່ງວ່າພາຍໃນມີຄົນໃນຄລິບນີ້ ເພາະວ່າຄລິບນີ້ເຮົາຈະຖ່າຍເປັນຄລິບທີ່ຍາວທີ່ສຸດເລີຍທຸກຄົນເອີຍ. ແຕ່ສຽງເຮົາທີ່ເຮົາເວົ້າໃນໄມນີ້ມັນອາດຈະບໍ່ໄດ້ຍິນເນາະ, ເຮົາກໍເລີຍເອົາສຽງເຮົາມາຝາກໃສ່ເນາະ, ມັນກໍເລີຍໄດ້ເນາະທຸກຄົນເນາະ. ຊິປະມານນີ້ເລີຍ. ຕອນນີ້ເຮົາກໍຍ່າງຕໍ່ເນາະ. ໂອ້ ໃຫ້ບໍ່ໄດ້ກິນອີ່ຫຍັງເລີຍ ເພາະວ່າເງິນໃນກະເປົາຂອງເຮົານະ ມັນບໍ່ພຽງພໍເນາະ, ເພາະວ່າໃນການເດີນທາງ ຫຼືວ່າໃນການໄປຖ່າຍຄລິບ ຕ້ອງໄດ້ຊື້ນັ້ນຊື້ນີ້ເນາະ. ການເລີ່ມຕົ້ນດ້ວຍຕົວເອງນີ້ ມັນບໍ່ແມ່ນງ່າຍເດີທຸກຄົນເອີຍ. ການເລີ່ມຕົ້ນມັນໂຄດຍາກເລີຍ. ເພື່ອເຮົາຊິໄດ້ມັນເປັນຫຼັກນີ້ນະ ຍາກອີ່ຫຼີໃດ໋ ກ່ອນເຮົາຊິຕັ້ງຫຼັກນີ້ນະ. ແລ້ວກໍມີຄົນຮູ້ຈັກເຮົາເນາະ ທັກທາຍ ເຮົາກໍທັກທາຍຄືກັນ. ເຮົາເປັນຄົນບໍ່ຫຍິ່ງ ບໍ່ໄດ້ຂີ້ຄຸຍນະ. ໝູ່ເພື່ອນທີ່ຮູ້ຈັກເຮົາ ເຮົາກໍດີໃຈນຳເນາະ. ໃນຮູ້ຈັກເຮົາໃນມື້ນີ້ ເຮົາກໍຂອບໃຈຫຼາຍໆຄົນທີ່ໃຫ້ເບຍໃຫ້ຫຍັງຕ່າງໆນີ້ແຫຼະ. ຂອບໃຈ FC ທຸກຄົນ ແລ້ວກໍຂອບໃຈໝູ່ເພື່ອນທຸກຄົນທີ່ຮັກແພງເຮົາ. ແລະຕອນນີ້ເຮົາເຫັນຜູ້ສາວເດີທຸກຄົນເອີຍ. ນີ້ພີ່ນ້ອງ ໂອ້ ຜູ້ສາວ ໂອ້ ຢາກຂຶ້ນຕໍ່ເດີຜູ້ສາວ. ລົງຢູ່ນຳບໍ່? ໄປຈັກຄົນນີ້? ສີ່ຄົນ. ຜູ້ສາວງາມ. ມື້ນີ້ເຮົາໄດ້ຖາມຜູ້ສາວເນາະ. ຫຼັງຈາກທີ່ຖາມຜູ້ສາວແລ້ວ ເຮົາບໍ່ຮູ້ວ່າຊິຢອກຕໍ່ແນວໃດ, ເຮົານະບໍ່ມີຄາລົມອີ່ຫຍັງຕ່າງໆນະ. ການສຳພາດຜູ້ສາວ ຫຼືວ່າໄດ້ລົມເຂົານະ ລົມບໍ່ເປັນນະ. ເຮົາບໍ່ມີຄາລົມອີ່ຫຼີທຸກຄົນເອີຍ. ແຕ່ຕອນນີ້ມີແຕ່ເຮົາຊິພາໄປເບິ່ງຢູ່ອັນປະຕູເຂົ້າວ່າຄົນຫຼາຍສ່ຳໃດທຸກຄົນ. ໂອເຄ ເພາະວ່າຕອນນີ້ຊ່ວງແລງໆແລ້ວ ບາງຄົນກໍທະຍອຍກັບ ບາງຄົນກໍມາເນາະທຸກຄົນເນາະ. ຊິປະມານນີ້ເນາະ. ໂອ້ຍ ພີ່ນ້ອງເອີຍ ຄລິບທີ່ຂ້ອຍໄດ້ຖ່າຍໃນມື້ນີ້ ຫຼືວ່າໃນມື້ໜຶ່ງ ໜຶ່ງມື້ເນາະ ທີ່ຂ້ອຍໄດ້ໄປເຮັດຄລິບຢູ່ສົງການຢູ່ແກ້ງລີນນີ້ເດີ. ເພາະວ່າສົງການເຂົາຈັດຢູ່ແກ້ງລີນ ເຮົາໄດ້ເຕັ້ນແດ່ ເຕັ້ນຫຼາຍບ່ອນເລີຍມື້ນີ້ ເພາະວ່າເຮົາເຮັດແບບນີ້ໃຫ້ຄົນຮູ້ຈັກ ແລ້ວກໍໃຫ້ມີຄົນກ້າທັກທາຍເຮົາເນາະ. ແຕ່ຕອນນີ້ກໍມາອີກ FC ເນາະ ເຂົາວ່າ FC ເດີ FC ເດີ ຢາກເຕັ້ນນຳເດ້. ເຮົາກໍເຕັ້ນໄດ້ນະ ເຮົາບໍ່ຍາກນະ ວິທີເຕັ້ນນະ. ເຕັ້ນກັນເລີຍ ຕິງ ຕຸງຕິງ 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 ປະມານນີ້ເລີຍທຸກຄົນເນາະ. ແລ້ວກໍມີໝູ່ເພື່ອນຫຼາຍໆທີ່ເຂົາກ້າທັກທາຍເຮົາ ເພາະວ່າເຮົາເປັນຄົນສາຍເຮຮາ ແລ້ວກໍບໍ່ໄດ້ຫຍິ່ງ ບໍ່ໄດ້ຂີ້ຄຸຍຫຍັງນະ. ຜູ້ສາວຖາມເຮົາກໍຕອບ ຜູ້ບ່າວຖາມເຮົາກໍ ໝູ່ເພື່ອນຖາມເຮົາກໍຕອບເນາະ. ເຮົາບໍ່ໄດ້ຫຍິ່ງ ບໍ່ໄດ້ຂີ້ຄຸຍກັບເຂົາເນາະ. ເຮົາເປັນຄົນແບບມັກໝູ່ມັກເພື່ອນ ບໍ່ມັກແບບໄປໃສກໍຜິດກັນ ໄປໃສກໍມີເລື່ອງ. ໂອ້ ເຮົາບໍ່ມັກແບບນີ້ເນາະ. ແຕ່ກໍມີອີກຄົນວ່າ ຖ່າຍຮູບນຳແດ່ ມີມືກ້ອງເຮົາເນາະ ເຂົາຢາກຖ່າຍຮູບນຳເຮົາເດ້ ເຮົາກໍໃຫ້ຖ່າຍ ເຮົາບໍ່ໄດ້ຍາກນະ. ເຮົາເປັນຄົນງ່າຍໆ ມັກໝູ່ມັກໃຈໝູ່ ໝູ່ຮັກເຮົາກໍຮັກຄືກັນ. ໂຕນີ້ນະ ເຮົາງ່າຍໆນະ ເຮົານະເປັນຄົນຮັກໝູ່ຮັກເພື່ອນເນາະ. ເມື່ອຍແລ້ວ ແບບເປັນຫຼາຍເລີຍມື້ນີ້ນະ. ອັນແນະນຳຊື່ເດີຜູ້ບ່າວ ຊື່ຫຍັງເກາະ? ຜູ້ບ່າວຂຶ້ນກ້ອງແລ້ວ. ຜູ້ບ່າວຊື່ຫຍັງເກາະ? ຫຼັງ. ອາຍຸຈັກປີຕອນນີ້? 18. ມີແຟນແລ້ວບໍ່? ຍັງ. ໂສດ. ໂສດ. ຢ່າຕົວະໄດ໋ ດຽວຜູ້ສາວຮ້າຍໄດ໋ ຜູ້ສາວຄຽດນີ້ ງໍບໍ່ເປັນ. ນ້ອງຊິກັບຜູ້ບ່າວ ຊິເມືອແລ້ວ. ເຮົາກໍວ່າຊິເມືອຄືກັນມື້ນີ້ ແຕ່ບໍ່ຮູ້ວ່າຊິກັບຕອນນີ້ບໍ່. ເບິ່ງກ່ອນ ເບິ່ງຕາມບັນຍາກາດນີ້ເນາະ. ໂອເຄທຸກຄົນ ໄປ. ຍິນດີ. ມາບ້ານແລ້ວ. ມາບ້ານແລ້ວບໍ່? ເມົາແລ້ວບໍ່? ເມົາແລ້ວ. ໂອ້ຍ. ມີໂຊເຟີລົດແລ້ວບໍ່? ກະເຮົານີ້ແຫຼະ. ໂອ້ ສະຕິໄດ໋. ເອີ ສະຕິຢູ່. ໂອ້ ຈັກໜ້ອຍບໍ່ໄດ້ເດ້ ເອົາແບບນີ້ເປັນຫ່ວງເດ້. ເອີ ສະຕິຢູ່ ເປັນ ສະຕິຢູ່ ພີ່ນ້ອງກັນເນາະ. ເປັນພີ່ນ້ອງກັນ. ສະຕິກະແທ້ ແຕ່ວ່າຜູ້ສາວໝົດເມືອປະແລ້ວ ເຫັນເບຍກະຍັງເຫຼືອນີ້. ເອີ ດີໆໆໆ ເຂົາເມືອປະນີ້ ເຫັນຂະໜົມນີ້ກະຍັງຫຼາຍ. ຍັງ ໂອ້ ຂອບໃຈເລີຍສ່ຽວ ຍັງ ສ່ຽວໃຫ້ຍັງ ເອົາກິນໃຫ້ເບິດຕິ. ຂອບໃຈ ຂອບໃຈ ຂອບໃຈ. ເອົາກິນໃຫ້ເບິດ. ນີ້ເຈົ້າຂອງກອງນີ້ ຜູ້ຈັບກອງນີ້ ນີ້ທຸກຄົນ ໃຫ້ແລ້ວ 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 ໃຫ້ແລ້ວ. ມື້ນີ້ຂອບໃຈເນາະ ໝູ່ທີ່ຮູ້ຈັກເຮົາເນາະ ໃຫ້ເຮົາເບຍປອງໜຶ່ງເນາະ ຂອບໃຈຫຼາຍໆເນາະທຸກຄົນເນາະ. ເອີ ໄອ້ພອນ ຄົນອື່ນໃຫ້ຫຼືວ່າໝູ່ຂ້ອຍວ່າໃຫ້? ໝູ່ເຈົ້ານະ ໝູ່ສ່ຽວນີ້ແຫຼະ. ຂອບໃຈຫຼາຍໆເດີ ຂອບໃຈເບິດທຸກຄົນນະ. ຂອບໃຈ ຂອບໃຈ. ໂດຍໆ ເດີນທາງປອດໄພເດີ ປອດໄພຄ່ອຍມາ ເພາະວ່າຊ່ວງນີ້ນະ ກິນຫຼາຍແລ້ວເມົາ ໂອ້ ເປັນຫ່ວງຕົວເອງນະ. ເພາະວ່າຊ່ວງນີ້ລະມັດລະວັງອີ່ຫຼີ ຍາມສົງການນີ້ແບບ ເອີ ເຂົ້າໃຈຢູ່ ເຂົ້າໃຈຢູ່. ເຂົາລົດຫຼາຍເນາະ. ເອີ ລົດຫຼາຍ ແຕ່ກະເປັນຫ່ວງຕົວເອງ. ຂອບໃຈ ຂອບໃຈ ຂອບໃຈ. ເອົາໄດ້ລົດໄດ້. ໂອເຄພີ່ນ້ອງ ຕອນນີ້ຄືຢູ່ປະຕູເຂົ້າເນາະ ມັນຈະເປັນບັນຍາກາດຊິປະມານນີ້ເລີຍທຸກຄົນເນາະ ແຕ່ບາງຄົນກະທະຍອຍກັບແລ້ວເນາະພີ່ນ້ອງເນາະ. ບ່ອນນີ້ກະຄືບ່ອນສີ່ແຍກ ສຳລັບອັນຄົນຕ່າງແຂວງຕ່າງເມືອງມາອາດຈະບໍ່ໄດ້ຮູ້ວ່າທາງເຂົ້າຢູ່ໃສເນາະ ແຕ່ມັນເປັນເສັ້ນທາງນີ້ ເສັ້ນທາງມາ ອັນນີ້ກະເສັ້ນທາງມາເນາະ ໂຕນີ້ກະເສັ້ນທາງແບບມາແຕ່ບ້ານອື່ນພຸ້ນນະ. ເອີ ໂອເຄພີ່ນ້ອງ ຄລິບເຮົາກະໝົດພຽງເທົ່ານີ້ເດີ. ຜູ້ໃດທີ່ເບິ່ງຄລິບເຮົາແຕ່ຕົ້ນຈົນຈົບເດີ ຂອບໃຈຫຼາຍໆ ຝາກກົດໄລກົດແຊແດ່ເດີ.